န်ဟိုမှာသွားတယ်တရိษံထက်ဆိုးတယ်အလ္လာပြောနေတာကျွန်တော်ပြောတာမဟုတ်တမန်တော်တော်ပြောတာမဟုတ်အလ္လာကိုရတဲ့ကျမ်းမြတ်ကုရ်အန်ထဲမှာနိုင်တာဥလာအိကကလ်အန်အာမီဘလ်ဟုမ်အဒလ်ဒီလူတွေဟာတရိษံကဲတော့ဖြစ်ဤတရိษံထက်တော့ကိုဆိုးတယ်ဘလ်ဟုမ်အဒလ်အချာကျွန်တော်တို့ကအလ္လာကလူသားတွေကိုအလ္လာကတရိษံနဲ့နိုင်လိုက်တယ်ဆိုတော့တရိษံနဲ့ဘာကြောင့်နိုင်လဲတရိษံမှာဒီအချင်းတွေဘာအချင်းတွေရှိလို့အဲ့တော့ကျွန်တော်တို့ကတရိษံလောကကိုလေ့လာကြည့်မယ်ဆိုရင်တရိษံအုပ်စု၃စုကိုကျွန်တော်တို့တွေ့ရတယ်တရိษံအမျိုးအစား၃မျိုးတရိษံအုပ်စု၃စုကျွန်တော်တို့မြင်တွေ့ရတယ်တရိษံတွေကိုလေ့လာကြည့်မယ်ဆိုရင်နမတ္တိအုပ်စုကဘာလဲတရိษံအုပ်စုနမတ္တိအုပ်စုကကျွန်တော်တို့သူ့အတူစားမယ်တောက်မယ်မီထုံမီဝဲပြုမယ်ဘာသာပဲသူစဉ်းနေကြရတာတခြားဘာမှမရှိဘူးတခြားတရိษံကိုလည်းသွားပြီးဒုက္ခမပေးဘူးမစော်ကားဘူးသူသွားပြီးတော့ရံမစားဘူးဘာမှမလုပ်သူကသူအေးအေးစေးစားပဲအေးအေးစေးစေးအိပ်ပဲပြီးလို့ရှိရင်စိတ်ဖြစ်လာတယ်ဆိုမီထုံမီဝဲလုပ်မှာဘာသာဥပမာနဝစိတ်စိတ်ကလိုက်ပြီးအန္တရာယ်မပေးဘူးလူတွေကိုလိုက်ပြီးတော့အန္တရာယ်မပေးဘူးလိုက်ပြီးတော့ရံမစားတယ်သူကသူလှဲပတ်ပြီးစားနေမယ်တောင်းနေမယ်အေးအေးစေးစေးသူကသူပြီးပြီးနေတယ်ဆိုင်ဖြစ်လာတာလောက်လိုက်ဒါပဲအဲ့တော့ကျွန်တော်တို့လူသားလို့လူလောကောက်တယ်ကြီးအလားနိုင်တာတယ်တရိษံကဲဆိုတယ်လူတွေကိုလူတွေကိုအလားတရိษံနဲ့နိုင်တာတယ်နမတိတရိษံအုပ်စုကဘာလဲဘယ်သူမှမဒုက္ခမပေးဘူးကိုယ့်ကိုစားမယ်တောက်မယ်မိထုံမိဝဲလုပ်မယ်ဘာသာပဲသူ့ဇင်နဂီကကျွန်တော်တို့တွေလည်းပဲကျွန်တော်တို့လူထဲမှာလည်းပဲအဲ့လိုအုပ်စုတွေရှိတယ်ဘလို့အုပ်စုလဲစားမယ်တောက်မယ်အေးမယ်ဝေလာဝါလာလုံးမှာဘာသာပဲဘုသူမှဘယ်ကြကရာပဲအရှုံချင်းမှမပေါဘုသူမှလည်းဒုက္ခမယ်အလိုက်ပါတဲ့လည်းမလို့စားတော့ပြီးပြင်သေးသွားမယ်ကွာအမှန်နားမလဲတော့သူအေးစင်းစင်းအဲ့လိုလူကတော့ပြောလိုက်တယ်ငါအေးစင်းစင်းပဲနေတတ်တယ်သူ့အမေကခင်ဗျအေးစင်းမလို့နေတာမဟုတ်ပလီလည်းမသွားဘူးပလီသွားရှုပ်တယ်လူနေနဲ့တွေ့ရအေးစင်းစင်းဘာမလို့စားမယ်တောက်မယ်ပြီးလို့ရှိရင်အစ္စရာအိုင်လိုက်ပေါ့ဒါလည်းတော့တရိษံအုပ်စုအဲ့လိုလူကြတော့ဘာပဲတရိษံအုပ်စုနဲ့တွတ်တူလဲနဝါနဲ့တူတယ်ကျွဲနဲ့တူတယ်ဒီစိတ်အုပ်စုနဲ့ဒီတရိษံအုပ်စုနဲ့တွတ်တူဒုတိယတရိษံအုပ်စုကဘာလဲသူလူများကိုဒုက္ခပေးလူများကိုသူအသက်အန္တရာယ်ဖြစ်ပေးမယ်သို့တော်လည်းသူ့အတွက်လည်းအကျိုးရှိရှင်းလူကတော့ဒုက္ခပေးလိုက်ရှင်းလူရဲ့အသက်အန္တရာယ်သူလောက်လိုက်မယ်အသက်တပ်လိုက်သို့တော်လည်းသူ့အတွက်တော့အကျိုးရှိသူတို့ကအကျိုးခံတာဥပမာကြားလို့ချင်းသေးလို့လူတွေပိုင်းမျိုးအုပ်ပြီးစားပလိုက်ဒါပေမဲ့လူတင်သွားတယ်အတားအသေးဖြစ်သွားတယ်ဆိုတော့လည်းသူပိုင်းသွားတယ်သူတို့တော့အကျိုးရှိရှေ့လူတော့တတ်လိုက်တယ်သူ့ရဲ့အတားအသေးဖြစ်သွားတယ်တင်သွားတယ်ဘဝဆုံးသွားတယ်ရှေ့လူဘဝဆုံးသွားတော့ညာလဲတင်သွားတော့ညာလဲအဲ့ဒီကြားတော့ဘိုက်ပြေသွားတယ်ဒါဒုတိယအုပ်စုအဲ့ကျွန်တော်တို့လူသားတွေမှာလည်းအဲ့ဒီလိုအုပ်စုရှိရှေ့လူရှေ့လူဒုက္ခရောက်တော့မြောက်တော့နားမလို့ချကိုရဖို့ရေးကြည့်စော်ပြေကိုကောင်းဖို့ရေးကြည့်တယ်ချပြေဘယ်သူမှမျိုးရပိုင်နဲ့ကြည့်မယ်တကယ်ရင်မိတ်ဆွေပိုင်နဲ့ကြည့်မယ်ချပြေကွာကိုအကျိုးပဲကြည့်အဲ့ဒီလိုလူကြတော့ဘသူနဲ့သူတာလဲကြားတရိษံအုပ်စုနဲ့သူတယ်ကြားတို့ရှင်သေးတို့တော်ရိုင်းတရိษံအုပ်စုစီးနေမှာပါတယ်တော်ရိုင်းတရိษံနောက်တရိษံအုပ်စုတို့တတိယအုပ်စုကပါလဲရှေ့လူကိုဒုက္ခပေးတာပဲရှိသူတဘာမှအကျိုးမရှိဘူး။သူလှုပ်လိုက်တာရှေ့လူဒုက္ခပဲရောက်သွားတယ်။သူတဘာမှအကျိုးမရှိဘူး။ဥမာမွေတို့၊ကင်းတို့မွေကရှေ့လူကိုပေါက်လိုက်တယ်။ဒါပေမဲ့ तू ပေါက်လိုက်တာပဲရှိတယ်။သူတဘာမှမဖြစ်ဘူး။အန္တရာယ်တော့ဖြစ်သေးတယ်ဒီမွေတို့။သူတဘိုင်လည်းမဟုတ်ဘူး။ဒါပေမဲ့လူကတော့ဘာဖြစ်သွားလဲ။အတက်အန္တရာယ်ဖြစ်သွားတယ်။တေမသက်ဖြစ်သွားတယ်။ရှေ့ုံပြေးရတယ်မွေကြိုက်ခံရတယ်။အဲ့တော့တတိယတရိษံသူကဘာလဲရှေ့လူကိုဒုက္ခပေးတာပဲရှိတယ်။ဒါပေမဲ့သူတဘာမှအကျိုးမရှိဘူးမွေတို့ကင်းတို့ကဲတို့တရိษံများအဲ့တော့လူကလာပြောလာတယ်တရိษံနဲ့တူတယ်ဒီတရိษံအုပ်စု၃စုနဲ့အလားနိုင်တာအဲ့တော့ကိုကိုကိုကြည့်ဘယ်အုပ်စုနဲ့ပါတယ်ဘယ်အုပ်စုနဲ့ပါတယ်ရှေ့လူကိုဒုက္ခပဲပေးတယ်ကိုတော့ဘာမှအကျိုးမရှိဘူးကိုကဒီကောင်ထောင်ကြပါရင်ပြီးရှေ့လူဒုက္ခရောက်သွားရင်ပြီးကိုတော့ဘာမှအကျိုးတွေပါရင်နားမလဲရှေ့လူဒုက္ခရောက်ဖို့ဒီကအဲ့ဒါလည်းတရိษံပဲဒါလည်းတရိษံရဲ့အရေးကြီးပဲအချာဒါပဲရှေ့ဆက်ပြီးအလ္လာဟ်ကအမိန့်ရှိတာတဲ့ဘလ်ဟုမ်အဒလ်တရိษံတွေထက်ဆိုးတယ်အဲ့တော့တရိษံတွေဆိုးတယ်ဆိုတော့တရိษံမှာမရှိတဲ့အရင်ချင်းတရိษံတွေမှာတောင်မရှိတဲ့အရင်ချင်းလူတွေမှာရှိ
那么第三的话我们现在已经高了一点少了一点没高了一点第三的话我们现在已经路里面现在不如我们阿顿第三的说不出来了都得说嘛不说嘛都到那边高了过了都那都不需要那么老表的哎第三的说的那么如果第三的说要你都都得要做那么你要说的嘛路去做路要说而哎路要说不路要说呢သူကတရိုက်ဆန်အုပ်စုကိုကျွန်တော်တို့လေ့လာကြည့်လိုက်တရိုက်ဆန်လောကတရိုက်ဆန်နဲ့အုပ်စုလိုက်ဖွဲ့ပြီးတော့ခွေးအုပ်စုလိုက်ခွေးတွေဖွဲ့လိုက်တယ်ဟေးမေးလာမေးလာမေးလာငါတို့ပေါ်တာခွေးပေါ်တာ၁၀ရောက်လောက်ဖွဲ့ပြီးတော့ဟိုဘက်ရက်တော့ဒေါသဤချင်းကိုထုတ်မာနဤချင်းကိုထုတ်ဟာဆက်တို့ခေါ်တဲ့မနာလိုမှုတို့မှုဆိုတဲ့ဤချင်းကိုထုတ်ဒီယောဂတစ်ခုချင်းကိုကျွန်တော်လိုက်ပြောနေအချိန်တော့မရှိဘူးဒီယောဂတိုင်းယောဂတိုင်းကရှိလူကိုဒုက္ခမရောက်မီလေကိုပဲဒုက္ခရောက်ရှိလူကဥပဟဆတ်ဆိုတဲ့ဥတော်ရဲ့ယောဂကိုပဲကောက်တယ်မနာလိုဝင်တုံမှုယောဂကိုပဲကျွန်တော်တို့လေ့လာကြည့်မနာလိုဝင်တုံရှိလူကကောင်းစားနေတယ်ရှိလူတိုးတက်နေတော့စိတ်ထဲမှာလောင်းတယ်စိတ်ထဲမှာလောင်းနေတယ်အဲ့စိတ်ထဲမှာလောင်းလာပြီဆိုတော့ဘာတွေကြလာလဲဒီလူစီးပွားရေးဘယ်လိုကြောက်အောင်လုပ်အောင်အောက်လိုက်ဆရာဘသူတက်လဲအောက်လိုက်ဆရာကြီးသွားပါအောက်လိုက်ဆရာကြီးသွားပြီးတော့အောက်လမ်းပါတယ်စံတဲ့ကျိုးတွေလား16ကျိုးတွေလားဘာလဲမသိအဲ့ဒီအောက်လိုက်နဲ့အဲ့ဒီလူကိုတိုက်မယ်ဒီလူစီးပွားရေးဖြတ်ဒီဂျာဒူကရေဘရပေါ်လာဆေးလောက်တာဘယ်အစဟဆတ်ဟဆတ်ပူတော်မှုမနာလိုဝန်တော်မှုနမတ်ဖာနေတဲ့နမတ်ဒီဟာဂျီဆတ်ဟာဂျီနမတ်ဒီရိုးသာထားတဲ့ဇကာတ်ပေးတဲ့ဟာဂျီလောက်တဲ့အကောင်လောက်တဲ့သို့တော်လဲဟဆတ်ရှိပြီးလူများကိုဂျာဒူလုပ်တယ်လူများကိုအောက်လိုက်နဲ့တိုက်တယ်အဲ့ဒီလူဂျန်နတ်ဟာရာသူနမတ်ဂျန်နတ်မရောက်ဘူးသူဟာဂျီဂျန်နတ်မရောက်ဘူးဂျာဒူလုပ်ဂျာဒူလုပ်တဲ့လူကာဖစ်အွန်လိုင်းလိုက်တဲ့လူကာဖစ်အွန်လိုင်းနဲ့တိုက်တဲ့လူကာဖစ်အွန်လိုင်းနဲ့လူများကိုဂျာဒူလုပ်တာဘယ်ကစားလဲဟာဆက်ဦးတိုးတယ်ဒီလူတိုးတတ်တာမကြည့်ကြဘူးချပြင်းလက်နဲ့လက်သီးနဲ့တုံးနဲ့ဓာတ်နဲ့ချလို့မရတော့အိုက်တိုက်ချတယ်ဈေးနဲ့ကဘာစတန်ကဟိုမြေကြီးဒီမြေကြီးအွန်လိုင်းလူတွေလုပ်တယ်ဘုလားအွန်လိုင်းအဲ့အွန်လိုင်းဆရာတွေသွားပြီးတော့ပေါင်းပြီးတော့ချတယ်အဲ့ဒီအွန်လိုင်းတည်ခြင်းသောကာလနာလဲကာဖစ်အွန်လိုင်းလုပ်ပေးတဲ့ဆရာလဲကာလနာကာဖစ်သွားလုပ်တဲ့လူလဲတည်ခြင်းသောကာဖစ်အကုန်လုံးတည်ခြင်းသောပဲအွန်လိုင်းလုပ်လို့မပိုင်ဂျာသူလုပ်လို့မပိုင်ဘယ်အစားလဲဒီဂျာသူဟာဆက်ဦးတို့တယ်ဘုလားပလီတော့လာနေတယ်နမာစီဟိုက်သွားတယ်ဟာဂျီဂမ်ဒလာရိုးသာတလုံးမပြတ်ထားတယ်ကိုရာအမြတ်ဖတ်နေတယ်သို့တော်လဲလူများကိုဂျာသူလုပ်တာလူများကိုအောင်လိုက်နဲ့တိုက်ကောင်းသေးလားသူ့ရဲ့ ibadat ကသူ့ ibadat ကဂျန္နတ်ကိုမလားအဲ့ဟာဆတ်ကရှေးလူကိုဒုက္ခမပေးမိလေကိုရင်ဒုက္ခရောက်အဲ့ဒါကြောင့်မလို့ဆွာဟီဘီဒူရီမူခ်တာရဟမတူလာဟီအလัยဒူရီမူခ်တာကျန်းရှင်ကသူ့ကျန်းရအစမှာကြ བྱ ာလေးတစ်ခုရေးထားတယ်အရဗီလိုအဲ့ဒီအရဗီလိုကြ བྱ ာအလိုသဘောကဘာလဲဟာဆတ်နဲ့ပတ်သက်ပြီးရေးတာသူကသူကျန်းပြုစုပြီးတော့နောက်ပိုင်းမှာဘာရေးလဲအလ္လာဟ်ကကိုရာမအပတခြားကျန်းတွေကိုအမှန်ဆုံးကျမ်းလို့အလ္လာဟ်ကအမိန့်မရှိတော့ဘူး။ဘာလို့သူကျမ်းနဲ့အမှန်ကန်ဆုံးကျမ်းအလ္လာဟ်ဆောင်းဆောင်းပဲကျမ်း။တခြားကျမ်းတွေလည်းပတ်သက်ပြီးတော့အလ္လာဟ်ကတာဝန်ပေးယူတော့။အဲ့တော့ပြောလဲ၊ "तू လည်းလူသားတယောက်ဖြစ်သည့်အတွက်မားနိုင်တယ်။အဲ့ဒါဒီတော့မချွင်းချက်ဖြစ်သွားနိုင်တယ်"တဲ့။အဲ့တော့ကျွန်တော်ဆောင်းအုပ်ထဲမှာအမားယွံ့မြတ်ပါသွားခဲ့တော့အခလာစ်နဲ့မူဟဘတ်နဲ့ကျွန်တော်ကိုပြုပြင်ပေးပါကျွန်တော်လက်ခံပါမယ်တဲ့။ဒါပေမဲ့ဟာဆတ်နဲ့ကျွန်တော်ကိုမဆက်ဆံပါနဲ့ဟာဆတ်မနာလိုမှုတို့မှုဖြစ်ပြီးတော့ကျွန်တော်ဆောက်ကိုအမားမရှာပါနဲ့တဲ့။ဆောက်ဖတ်တယ်ဆိုတာလဲလေ့လာတယ်ဆိုတာလဲအုပ်စုနှစ်စုရှိတယ်။တချို့အစုကကြည့်လိုက်တာဟာဒါပဲဆရာရေးတာ။ဖတ်တယ်ငါနည်းနည်းကြည့်အောင်ကြည့်အောင်ဆိုတော့ကိုပညာလိုချင်လို့မဟုတ်။ဟာဒီကောင်ရေးရတယ်ဆိုတော့နည်းနည်းအမားဖတ်ရအောင်အမားဖတ်မဲ့နေရတဲ့ဆောက်ဖတ်။အဲ့ဒါကဘီဟာဆတ်ဟာဆတ်။အဲ့ဒါမနာလိုမှုတို့မှုသူတွေကပါသွားပြီ။အဲ့ဆိုင်ဘီတူရီမူခ်တာကလည်းပါပါလေအမဖမ်းမဲ့ရည်ဝဲချက်တော့မဖတ်ပါနဲ့ဟာဆတ်ထားပြီးတော့ကျွန်တော်မဆက်ဆံပါနဲ့တဲ့။ဘာကြောင့်လဲဆိုရင်တဲ့ဟာဆတ်ဆိုတဲ့ဒီယောဂါဟာတရားအမြတ်ဆုံးသောယောဂါဖြစ်တယ်။တရားမြတ်တဲ့ဟာဆတ်ကတော်တော်ကိုရင်စောရှိတဲ့ယောဂါ။ဟာဘယ်လိုတရားမြတ်တာလဲ။ဘယ်လိုတရားမြတ်တာလဲဆိုရင်တဲ့ဒီဟာဆတ်ဆိုတဲ့ယောဂါရှင်းလူကိုဒုက္ခမပေးမိရင်အဲ့ဒီယောဂါကသူ့ကိုဒုက္ခပေးတာလေသူ့ကိုကိုင်ကိုင်ရှင်းအရင်ဒုက္ခရောက်ဟိုကျွန်တော်ကသူ့ဟာဆတ်ဖြစ်နေတယ်ဥဒုံနေတယ်ဥတော်တော့ကျွန်တော်ကြံစည်နေတယ်သူ့ဘယ်လိုချဘယ်လိုဖြိုးရမယ်ဘယ်လိုတိုက်ရဒါပေမဲ့သူ့ကိုတိုက်မှချမှခေါင်းမှနောက်မှလောလောဆယ် तू ပြုံးလေ तू ပြုံးလေကျွန်တော်နှလုံးသားထဲမှာလောင်းလေ तू ပါကြောစီးလေကျွန်တော်နှလုံးသားထဲမှာလောင်းလေ तू ပတ်ကြပတ်ဆိုင်ခြိုင်းကြတဲ့မျက်ပြီးသွားလေကျွန်တော်နှလုံးသားထဲမှာလောင်းလေ
तू टोटल ले चलो नलौदार मा लाउ ले तू ढोशे नु ढोखा पे मा नाउ मा तू पाजरो मसीहा ओ लो मा नाउ मा तू सीवा प्या ओ लो मा नाउ मा लो लो ते अये चलो नलौदार मा लाउ ले जीरु जी दा बलो टोटल तो भी बलो सनसा ले आ रे बलो रे टोटल ले लाउ ले नलौदार छे लु ढोखा यो लो लो ते तू खान ले या आरे जाओ प्योरो स्वाई बे तू रे मुक्तार का हसत तो रे योगा का छे लु को ढोखा मा पे मी आई काय काय छे को अये ढोखा पे रा ले लाउ नलौदार मा लाउ यान तू प्यों ले तू लाउ ले बे यान तू छे यान तू बलो प्यों मरे प्यों तू लाउ दाबे तू ने तुय नो मा प्यों यी प्यों यी नो बजा को रो फे ब्या ने ने फे फे ला रा तू सई जा मा रो लाउ ले अ दी हसत माना दी योगा रे को बेनी ने कु मले दवा पाओ दारी को कुजी तसाओ दारी को ठौछे तसाओ दारी को कुजी तरीकत दारी को कुबी रे निया खनका वली रे लोमो वली रे अलौ बै मो चलो अरी दवा पाओ रा माने वली रे अलौ खनका लौ का वली रे लोमो जिक्र फटा वली रे अलौ लो मा यूसा रा माने माने कुरान ने सचिन दे हमी जिक्र फटा खनका मा तोरा वली रे लौ दे दो तबलीग दावत का नबी अलौ प्योरा माने थारा नबी लौ बे नबी अलौ बै दा ले सहाबा रे सहाबारे तमा सल्लल्लाहु अलैहि वसल्लम सोबत मा नेबिरो तमा सल्लल्लाहु अलैहि वसल्लम मजलिस तमा सल्लल्लाहु अलैहि वसल्लम दि थाईवाई मा थाईबिरो तुरो को तुरो इस्ला रे लुरे का खि काला का लुये सेना का ट्याउ ले ट्याउ मटू तशो जा रो ले अतमा दोरो का थाई ना रे तुये इस्ला फिट तोरे तुये तजकिया फिट तोरे तुये योगा रे अकों ब्याउ वा अजो तमा सल्लल्लाहु अलैहि वसल्लम का चनोरो ये फागे फागे बा फागे ले विन्ने मै सैया फागे रूहानी बाब चनोरु ये नबुव्वत के तखें जेजु छे तमा सल्लल्लाहु अलैहि वसल्लम दी चनोरु ये विन्ने मै सैया फागिन जी फिट बारे चनोरु ये अफे तमा दो तमा दो जनी देरे का चनोरु ये अमेरे मी के ले तमा दो जनी दे का चनोरु ये अमेरे फिट दी द्वे उम्मत तु तखु लो ये अमेरे फिट दी द्वे तमा दो वफा फिट भी रे नो चन गए रे तमा दो जनी देरे को बदु मा नेका पियु लो म पाई मु नेका ये पाई गम नो पियु लो मया नेका प्यू वो मैं बोलना पाई का बेगुन में शिव आ जाऊँगे अमे अमे तमानोई जनी दे रे का उम्मत हूँ तो खुलो ये साबा ताबी तबे अको अको क्या मन ने ढी पावा में लूरे अको अटवे तमानोई जरीम जनी म्यादी मी के म्याचे ते अमे म्याचे बार तमानो सोमी लो हदा आयशा दा का सशी ने बची अजूए पाऊँ तमान सल्लल्लाहु अलैहि वसल्लम वफात के द्वारे निकालो लो मैं पाई हदा आयशा को सहाबा दबा बागा चाहे लो दबा वो पाएगा पेगी लो नेका प्यू मैं पाए मबेला मे गए क्यों प्यारा बाजाओ ने हदा आयशा चनोरु ये अमेवा उबू तो खुलो ये अमेवा सुहावा रही है ने अमेवा आरा जाओ लो तमाम तो वफा फिर भी रहना बधू मैं निकालो लो मैं आऊ काना लो मैं आऊ और तमाम सलमान इस लोग चनोरु ये फागे मा फागे ने वही ये मैं सया फागे और तमाम सलमान वाले इस लोग फागे दी वही ये मैं सया रे को कूबी गए तमाम सल्लल्लाहु अलैहि वसल्लम या कोद ले रही थी तुरु हाले विन्ने मैं सैया डॉक्टर रे थी सियावन ने थी लुहा चमा ही मकाओ खाना को मैं सैया योगा फिर तो सियावन को तो आज नासी रे सियावन को तो आज ये क्या रे सियावन को तो आज लो विन्ने मैं सैया योगा फिर ले सियावन को अम्मा प्याऊ में सियावन ने कुमा प्याऊ और विन्ने मैं सैया सियावन ने को चनोरु अम्मा चनोरु दी योगा रे प्याऊ माना सुरे योगा रे प्याऊ كم يقول أنا ما على وش ميكا يا أيها الذين آمنوا اتقوا الله يا أيها الذين آمنوا اتقوا الله آمنوا اتقوا الله سبحانه نيا ترى ميا ما تقوى يا أمين بيران أي ما تقوى يوم جدو بعند تقوى تيا ثاجا تقوى ثاجا تقوى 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 تيا شيء بود الله آية ترى ميا ما أمين شيا جاي ما تقوى أي آية تاي لو لو ما على وش ميكا تقوى تيا هو كذي ووا لاينا جندون جندي كهدي أدوه ခက်ခဲသည်အတွက်ဒါကိုလွယ်ကူအောင်မလို့လုပ်ရမလဲဒီဥတကွာရဲ့လွယ်ကူမှုဘယ်နည်းနဲ့ရမလဲအဲ့ဒီလွယ်ကူတဲ့နည်းလမ်းကိုလည်းအဲ့ဒီအာယတ်ရဲ့နောက်မှာပဲအလ္လာဟ်ကပြထားတယ်တကွာလောက်ရတာတော့တော်တော်ခက်တကွာနဲ့နေရတာတော်တော်ခက်ဒါပေမဲ့ခက်ပြီမဲ့လွယ်အောင်မလို့လုပ်မလဲအာယတ်တစ်ခုမှမရှိတာရယာအယ်လဒီနာအာမနုတကူလာဝလ်တန်ဇူရ်နဖ်ဆုမာကဒမတ်ဒီဂတ်တကွာရမိပြီလားအိုအီမန
मत लेगत मोड़ा कबा लो अच्छा मोड़ा कबा आयत का खाई लेदा वल तंजुर नक्सुम सिंजा सिंजा ट्वीटो मोड़ा कबा लो
ดีนี่เดี๋ยวไปดูตีนไม่มาคันกาวตัวเสียตบ้ามาไปแอดลงเลยลับไปเลยมูรากะวาลงไม่รู้ลงเลยมูรากะวาเสียดางาตะเลเตียงตะเลเตียงมานาชีดล่ะมานามานาชีเสียดาแฮกก็ไม่มีบะเราจีมานาชีนี่พี่นี่เมียอสากะลุตฟะตบ้าตักวาซอราแค่แค่นี้ด้วยอัลลาห์ก็นอกมาบาไม่ชื่อเลยดีตักวาเตียหลวยกูมุผิดฉิงเมนี่ได้มูรากะวาลงมูรากะวาซอราซินซาซินซาตะเลเตียแม่จองซินซาอะริยะนี่พี่รอตักวาเตียปอดีนาวายะตะคุมาลาไม่ชื่อเลยยาอัลลีนอามรุตักุลลาวะกูลูกอลันซะดีดาตักวาไม่แค่กูล่ะแค่เตะตะตักวาเตียแค่เตะอุตาลวยเอาบ่ลงบ่เลยตักวาเตียลวยกูจีเลยซื้อบะซัดเท่วะกูลูกอลันซะดีดาบะซัดก็เลยมันกันละสกาเลยไปเปียวตะเนียเปียนอกชาไล่เซียกูทิ้งไก่บะซัดกูทิ้งตักวาลวยก็แหละลูตักวาเตียยาชื่อล่ะยาอัลลซีนอามรุตักุลลาวะกูลูมะอัสซอดิกีนตักวาไม่มีได้ตักวาแค่เตะแค่ดอลวยกูเอาบ่ลงบ่เลยวะกูลูมะอัสซอดิกีนซอดิกีนเนี่ยอดุรุเนวะกูลูมาซอดิกีซอดิกีมันกันတော့သူများနဲ့အတူနေထိုင်တကွာရောက်မန်ကန်တော့သူဆိုတာဘယ်သူလဲကျွန်တော်တို့ဆူရာဖာတီးယားဆူရာဖာတီးယားလူတိုင်းဖတ်အဟ်ဒီနာဆူရာတုလ်မုစတကီဆူရာတုလ်လဒီနာအန်အမ်တအလိုင်ဟင်ဂိုင်းရ်မဂ်ဒူဘီအလိုင်ဟင်ဝလ်ဒါလီအလ္လာဟ်စီကနေဘာတောင်းလဲဆူရာတုလ်မုစတကီမ်တောင်းဆိုရင်အဟ်ဒီနာဆူရာတုလ်မုစတကီซราซราตุลมุสตะกีมตอมุละชิซะบาไม่ชิเลซราตุลลดีนาอันอัมตะอะลัยฮิมอะลอชิละจนารุโกเผียงมามันกันละลั้นปะบาดาเมบะโลลั้นเลอัลลาห์เนอัลลาห์ชี้เปลี่ยนทาเรอัลลาห์เจซูปิゅทาเรลูมะเยลั้นเลลูเรยะลั้นโกตองอะลอบาเลลูเรဒီမှာကျွန်တော်တို့ဒွါတောင်းလို့ရတော့အလ္လာဟ်ကျွန်တော်ဖြောင်းမမှန်ကန်တဲ့လမ်းပေးပါအလ္လာဟ်ကျွန်တော်ထိုက်ရိုက်ပြလိုက်ပါဒါပေမဲ့ထိုက်ရိုက်အလ္လာဟ်ကမတင်သေးတော့ဘူးဒုနီယာလောကကြီးကဝစီလာနဲ့ဝစီလာနဲ့အကြောင်းကံနဲ့သွားတာအဲ့တော့ဒီအကြောင်းကံဆီရာတ်မုစတကီမ်ဘယ်လိုရပါလဲအန်ဒါမ်တာလိဟိအလ္လာဟ်ဘသူတွေပေါ်မှာဒီနေမပေးထားလဲဘသူတွေကိုဒီဥစ္စာချီးနေထားလဲအဲ့ဒီလူတွေရဲ့လမ်းစဉ်ကိုကိုးကားပြီးဦးတောင်းတာအလ္လာဟ်အဲ့ဒီလူတွေရဲ့လမ်းစဉ်ကျွန်တော်ပြလူတွေရဲ့လမ်းစဉ်ကိုတောင်းအဘကလည်းလူရေကြလွတ်လာလို့ခေါ်တဲ့အလ္လာဟ်ဝါလာရဲ့လမ်းစဉ်ဒါဆူရာတ်မုစတကီမ်အဲ့အလ္လာဟ်ကမရှိတာတကွာဆိုတာခက်ပြီးတော့ဗာခိုင်လဲဝကူနူမအစ်ဆာဒီကင်ဆာဒီကင်နဲ့လူနေတဲ့မကန်တဲ့လူတွေနဲ့နေလိုက်တဲ့တကွာရတော့ဆာဒီကင်ဆိုဘယ်သူတွေအလ္လာဟ်ဝါလာဝလီတွေသူတို့စင်းနေသူတို့ဆာဒီကင်လို့ခေါ်တယ်မကန်တဲ့လူတွေလို့ခေါ်တယ်အဲ့တကွာလူကြီးလားအဲ့ဒီလူတွေနာသွားတကွာရမယ်အလာပြောနေတာလို့အလာမရှိနေတာတကွာဆိုတာခက်တယ်မှန်တယ်ဒါပေမဲ့အဲ့ဒီဆော်ဘတ်ကိုသွားလိုက်အဲ့ဒီဝလီသူတော်ဒီအနာကိုသွားလိုက်တကွာတရားလွယ်လွယ်ကူကူပေါ်ပေါက်လာစီမယ်ပတ်မဆလ္လာလိုင်းစလမ်နားမှာနေပြီးတော့လေတကွာတရားလွယ်လွယ်ကူကူမှုရတယ်ဆိုအလာဝါလာတွေနားမှာနေအင်ရှာအလ္လာဟ်တာလာအလာအမေရတကွာတရားရတယ်အဲ့အလ္လာဟ်ဝါလာရီနာတွားပြီးတော့ကျွန်တော်တို့ကဒီကနေ့သဘောပေါက်နေတာကပါလေကျွန်တော်တို့သဘောပေါက်နေတာကဘိုင်အပ်ယူတယ်ကျွန်တော်တို့ဒီခန္ဓာသွားတယ်တဆောဝုဆိုတာတဇကီယာဆိုတာကထိုင်နေပြီးအလ္လာဟ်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 ဒါလောက်တာကိုပဲကျွန်တော်တို့ကတဆောဝုလို့ထင်ထိုင်ပြီးဆုဘာနလ္လာဟ်ဆုဘာနလ္လာဟ်အားလုံးဝိုင်းတိုင်းပဲဇီကီထိုင်ဖတ်တာဇီကီရိုက်တာဇီကီဖတ်တာကိုပဲတော်ရီကတ်ထင်နေတယ်အဲ့တော့ကပဲမာရီပတ်ထင်နေအဲ့တော့ကပဲကျွန်တော်တို့ကတဆောဝုလို့ထင်နေဒါတွေကိုပဲခန္ဓာရဲ့အလုံးလို့ထင်နေမဟုတ်သေးဘူးခန္ဓာဆိုတာဇီကရီနေရာမဟုတ်ဘူးခန္ဓာဆိုတာကဇီကရီရိုက်တဲ့နေရာမဟုတ်ဘူးခန္ဓာဆိုတာကဗာလေအခုတော့ပြောတယ်အကျဉ်းစိုးတွေရှိတယ်မလားအကျဉ်းစိုးတွေအကျဉ်းစိုးတွေဘာရက်ကျယူရက်ကျဘာရက်ကျယူရက်ကျသော်ရီကက်ကျယူရက်ကျမာရီကက်ကျယူရက်ကျသဆောဝုကျယူရက်ကျခန္ဓာရဲ့ယူရက်ကျကဗာလေကျွန်တော်တို့နှလုံးသားထဲမှာရှိတဲ့အကျဉ်းစိုးတွေကိုကုရမှာဒါနမတ်တယူရက်ကျဘာရက်ယူတာဇီကရီလို့မဟုတ်ဘူးကျွန်တော်တို့ဘာအယူလဲဆိုလူတွေကပြောတာဟာဘာအယူပြီးရင်ငါတို့နေရမှာအနေကျသွားမယ်လုံးဝမားလို့မရတော့ဘူးတဲ့မားလို့ရှိရင်ဒုက္ခရောက်မယ်တဲ့ဘာအယူပြီးနမတ်၅ချိန်မပြတ်ရတော့ဘူးတဲ့နမတ်၅ချိန်မှမဖတ်ရတော့ဘာအယူအကျိုးမနာဘူးပေါ့လူတွေကပြောကြအဲ့ဒီနမတ်၅ချိန်ဆိုတာဘာအယူမှမဟုတ်မွတ်ဆလမန်တယောက်အရွယ်ရောက်ပြီဟဲ့ဆိုတာနဲ့နမတ်၅ချိန်ကအော်တိုမက်တစ်ဖရက်ဖြစ်ပြီးသားဘာအယူတဲ့လူမှမဟုတ်ဘူးဒါဝတ်လုပ်တဲ့လူမှမဟုတ်ဘူးတပ်လိကလုပ်တဲ့လူမှမဟုတ်ဘူးမော်လစ်ဆာမှမဟုတ်ဘူးလူတိုင်းပေါ်မှာနမတ်ဖရက်ပဲဘာအယူပြီးတော့စကရဖတ်မဟုတ်ဘူးဘာယူပြီးတော့ဝစီဘာဖတ်ဖို့မဟုတ်
白天一月间多少多一个马里不看开，一月间的白嘞，湖南表嘞，今昨日我过了过多少路过了，湖南表嘞，今昨日过了过多一个路过了，阿里今昨日过别了，你阿个看开路过，看开出来蛮难的阿嘞么，看开出来自己太笨了阿嘞么，看开出来阿多话蛮难的么，不是看开出来湖南不是的，叫那路那路大嘞嘛，蛮难些，阿里嘛看开嘛，包裹掉些，阿里包裹完嘞不留留片。都叫白酒味，说了路人也那么嘞，爸爸酒的巴里那么白酒都没有。啊，谁会他人爸爸酒？都罗都罗多少没有？都罗特里克没有？都罗马里法哪一个没有？叫那路个多么宝马里法特里克漂亮路线，别的阿多的。他们看啥个？叫那路什么哪一个嘛？叫那路也阳光嘛？这多少马里法特里克可叫那路多么宝给不？什么呢？特里克什么呢？马里法什么呢？看看。叫那路西嘛，没有开户，没有开宝嘛。叫那路看看，说那沙龙家了呢，拿家干的。看看沙龙家了呢，别的阿都听呢。看看沙龙家了呢，那爸爸伊来个都听呢，自己来个听来的，毛驴来个都听来的，妈的，猪肉人哦。看看说那伊都的，什么呢？看看说的嘛，我那叫的，阿拉瓦拉的巴西，哎，阿拉瓦拉个不罗路家。哎呦，阿拉瓦拉对比说，叫那路都那么那比比白出来，阿里嘛都个都秘密生的，阿比罗，湖南表的幺个的个古多，湖南表的幺个的个个古罗没有，叫那嘛马拉西亚地的，叫那个叫那古罗没有，哈萨西亚地的，叫那个叫那古罗没有，那罗古嘞，道德西多，西奥尼多，阿里西奥尼亚已经啊巴黎西亚么嘞，个白出没白白白回去，白罗已经的西奥。那么的，阿里包括的，沙利亚的阿罗哥来那街道都去阿米，沙利亚沙利亚，沙利亚的那得瓜咪咪，你太孬都去阿，比老的比爸爸，比老的比我，比老的比白白的比罗，你包括沙利亚那三千那工人呢，你太孬种，比如阿拉瓦拉木，比如瓦里木，那么的都个代替阿们白人，代替阿们把那沙利亚那代，比如的沙利亚那干伊的啦，那么的替阿们，阿查干伊比。都要吃鸡，都要吃白鸡不嘞？地主的孙子早苗过来那京东的啦，京东的，没别的物，阿里那吃的那没要的物，啥鸡哦？白鸡不嘞？地包哥哥，秘密去秘密看嘛，谁的阿里人家什么样的？那看的啦，阿里们那看不有劲，阿里们那么看也无理毛乎，阿里们那么看也白白路没要物，阿里们那看不有劲，白阿里们。سمنا عالم سمنا عالم نگا ممی کی ممی کاما شیر سمنا عالم یادی اری پوکو کو ٹھوکن لا لکھن لا لکھن لے ٹھوکن لے کالا بیل جو روم یادی چیو نو با جی آمان ہے دی پوکو سیما دی پوکو سیما تشا شایخ دبابا گا نی تو اٹھا سیا دبابا گا نی بائیت پی کھوے بائیت پی وہ اجازت بیٹھا لا مبیٹھا بولا بائیت پی وہ اجازت یا تھا لا میاٹھا بولا شریعت کو رو لائنا رہے سنت یا دونے نیتائی رہے عالم نے تھوکا رہے میرے تھائنے پونگا ولی پونگا پونگی دو دونے بیعت پہ وہ اجازت میں آتھائیں تو سی میں بیعت پیلو میں آبو تو بیعت پیلو میں آبو تو دو ولی مانے تو دو اللہ والا مانے بزرگ سرہ مانے نکھنے تھوکنے دو دونے شیلو کو بیعت پہ وہ شیلو کو کو بے بو دوے تو ماں سری فکر لما مشیدی دوے تو وہ اجازت مشیدی دوے تو کو بے لو میں آبو بیعت پیلو میں آبو بیعت پہ وہ دوگا اجازت دیئے دیئے بدو سی گا یا مالے اجازت تو اٹھا سیاد بابا اری سیاد آلے اگونا پیولا یہ یہ نہیں کائی دا سیاد سیاد کیا آئی لو سیاد بابا سیگا نے اجازت یاد آرے سے تو سمہ دکھارے لب بیوی لب بائیت جو لائے کوکو کو اری سمہ سیاد وہ پھینے آلائے ابھی لو کولائے آرہ گو تصاوب کو آرہ گو کھنگا کو آئی لو نیامیو کو طریقت معرفت لکو ادیتا بائیت یا یو اجازت کا مالے اگونا پیولے یو ذکر ہا ذکر ہا دی وزیبا ہا دی کورے نیاما دی یوگاری کو پیاؤں لو دے نیاما اٹھاؤں کو پیڑا ویب سے دے ادھیکا مہو ذکر دی ادھیکا مہو دی شاید کوئی پیر پیرا ذکر گا ادھیکا مہو ادھیکا دی بالے میمی نروگارا ماشیر اچین زورے کو پی جو پین جنگا ادھیکا دھائیوہ ذکر گا بالو پی والے ذکر گا اٹھاؤں کو پی دی اچین کو پیوں پینے نیاما لوہ کو یاد ہے ذکر یا برکت ذکر جاؤں گے اکو مو یاد آرہ جاؤں سے یاد کہنے گا ذکر پاکھائی نا ذکر پیرا وزیبہ پیرا اگونا بیارے اسلام بھائی تھا یا مان وہ اکو بودھو پیرا آرہ تو لوگ دیں باؤنو کمیان تمہ صلی اللہ علیہ وسلم مقصد زندگی گا تو وہ پھتی دوئے چلو رو دی تو وہ لوگو لوگا
دعوت میں لو، تبلیغ لو، تعلیم لو، ارے ارے لوگ لو دو لو تو مر تزکیا لے لو، تعلیم ماں تزکیا میں شیو، تبلیغ ماں تزکیا میں شیو، تزکیا کا تیتا ماش تیتا اگولا جو رہے نیام آلے شیو، اور میں چڑھا وہ میں دبا وہ لے لا میں اچھا چڑھا لو بلو لو رے شید لے میں مارے دی اوزا رے شید لے چڑھا لو کیا جا دھما سوئیں چڑھا تیرے نیا ننیا رشا ارہا گا ترو دی مولو لے تیبا چڑھا لو دی مولانا ہدایت اللہ سب نے مفتی نو مزہ دی بے نامہ لے دی مسئلہ دے نامہ ترو شید تسیم بنے آلیم نے لکھا نے دی متبع شریعت شریعت یاد ہوگو نہیں نہ دو دو ہری ٹائم ہے دیپو گوری کو دیپو گوری ہاں اجازت یاد ہو دو تروڑی لوری کو بھیت پی لو یارے تروڑی کھنگا لو لو یارے تروڑی آدمی کو کو پی لو یا سم میں نے کھنگا تھا تبھی دان بہو تا ولی یہ بل لو بے بہو نبی یہ لو تا نبی یہ لو لوڑائی لوڑائی آلا لو کو فرض لوڑائی فرض تبریت فرض تعلیم فرض بیتز کی آلا فرض ایڈا میں لوٹنی آوالے چنو رو اسا دیا چاوما اثر پی جائیں گی اسی دنے شی چنو تیرے دین میں نے آری با تو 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 بھی رو ڈھائی تو بیج یو کھائی لالے مو تو بھی رو پھالو آمان بیج کا رہے میرے لڑائی نے یوارا مو میں چنو رو دین میں وابیا لڑا دو مبا ہوں پاکستان سے آئی لے لارے انڈیا سے آئی لے لارے بیج پہ بھی ہے تو تو بھی تی سے آئی بیج پہ لے تو نے جولائی دے نو سے آتیاں لارے تو نے جولائی دے نو سے آتیاں لارے تو نے جولائی دے بابرہ سے آئی لے نے ٹوئی آرہا ٹوئی بو کھائی نا اور لاروں لاکھائی جھوٹا نہیں آرہا تو بیجا رہا دو مبا تیاؤں نے یو بھی نو بھی آنے یو رو میں آؤں تیاؤں نے بیعت نو بھی نو بھی آنے یورو میں آؤ اکری لوٹیوں کا بیعت کو سیاہ نبا تو ہوا تو وہ بارے دیسیاری اتا کھینشا شینی با دیئے نے دیسیاری اصل تو شینی با دیئے نے اتا شینی با دیئے نے نو پیاؤں نے بیعت یوں میں سوئے تو یا اوپا ماں کا بانا تو لے سوئے مہیوا دیاؤں لین نیاؤں نے بمان مہیوا لین نیاؤں لین تو یاؤں لین لے یاؤں مہیوا کا لین تیاؤں میں یولو یا رہا نیاؤں تو یولو میں اگر میں بات یاو گا تو با یاو چاند نیاو تو ہوشی لدو بلو لو منیا دینیا سین آئی چاہیں یاو چاند یاو گا میں دی سین آئی نا سی لا نو یاو چاند یاو گا ہی دی سین آئی نا سی لا تو بلو لو لو تو کھا میاو بھی بلا نو دیو گا ہو بے لگا سوے میں دیو دیو گا لگا سوے میں چاریا تو باری گا ملے پیے گا تو کھا یاو گا تو گا سو سو مو بیشی اری ٹائم بھی اری ٹائم میں لوٹیا گا ہو لو نہ بیت دیدو لا رہا بیت ہو لو لا رہا بیت لا رہا سیا رہا انہیں بیت یو رہے سوئیں اگو نہ دورے میں بات دیاؤ لین نہیں آؤ تو وہ لیاؤں گا آؤ ارادہ پمان رتے آؤ سو رتے آؤ دے میں ٹائم میں چھچی میں یو آؤ بھالو رہے تو آہ نہ کھا تو آہ تو گا تو چی سیٹ ہے ماں کو سیٹ آلے لکھا یاؤ سیٹ آلے کھا میں سیا رہے ہوئی بھامو بیولا مو آری سیا بلو ہی بھا ہوئی بھا گئی نا مو سیٹ ہے مونا سے بچی رہا دیسیا سائی نے کو سائی نے تائی سائی نے لہا علی رومہ تو اٹھے چنو رو لوگیو یوگا پھین توی لو رہا ملا توی توی لو ہین توی نا توما امیوسا توما تو تو رہا اٹھے لو یا امیوسا مٹو رہا تو توی ٹھے لو تو رہا اٹھے لو میا اری ٹائم میں دی ہوئی نیمائی سے یاو کیوں پینے نیا مالے بے ہو ما توی توما تو یا اتا شنائی ملو دی مالے بے مناسبہ شیما کیاو نے دیو سیدہ بائی سے یا کائی نیما توما سیگا نکھا ما تو رو تو ہوئی نیو کولو یا ما تو یا بوا تو دا مو اور تو رو یہ باؤنو کمیان چنو رو یہ دی نیما ایما بولی نیما بیما دی بیت تصوب طریقت معرفت کھن کا تذکیہ داری کا چنو رو مشی گئے وہ شیئے لے چاہیے لے چنو رو یہ نو اماری شیئے گئے مہوٹے ممانے نیلا نینے دی نمیلے کو علوہ تو اللہ لوکے رہے پوما دیکھنے سے میں نے یاری پولا بھی نو بائی مالے لورے گا داگو لبکا نہیں تسو ٹھکے ٹھکے بھارائی لیدہ بارے سورے بھارائی لیدہ بارے سورے لورے کو رہے ہوا بابیوں نہیں جانا لے ہاں دیلو نہیں گجا سیاری لارا نہیں گجا سیاری لارا بھارو تو نین آرے تم لے لے پیو میں چنو رو لوگا تھی دے تو بھی پیو رہے لورے نشی اگو لو کھنگا رہے تھی لارا اگو لو اللہ والا رہے ولی تو رو دینے پاکستان و انڈیا نے چوارا جن دی لوگا با تھی کھائی دے یا تو رو دے مرد دو مرد پاؤنو کیا جا تو لوریا کو کھنگا یا کو بھی رہے اللہ ما اللہ ما بھی رہے تمہوں میں پہنچاؤں تمہوں دینوں تمہاں صلی اللہ علیہ وسلم دھالا اللہ وسلم خوالا اللہ وسلم تمہاں صلی اللہ علیہ وسلم مقصد زندگی توبو ترو چنو رو دی توبو لو تاون چیمہ لو ما تمہاں صلی اللہ علیہ وسلم امتا پیتا میں چنو رو رو تمہاں امت لو بیورا بدو امت دے تمہاں امت تمہاں کو چھترا چھتے چھتے دو تمہاں صلی اللہ علیہ وسلم تاون توبو درو اتین لو تلا لو بو مبیورا تاون توبو شیر ترا وہ تیدلا اچھا گئے اگو تید واوی تیتی رہ تھے مالے اگو پیو رہ تھے مالے کو سینے مدائی سینے لمکہ دے بو سوئے تا اوہی پیاؤ چین لیلا لو یارے میلو یارے وی بنا لو رو بنا
ဝေဘာနဲ့လုံးတော့မလုံးနဲ့အခုပြောတာမကြဘူးအခုမှကြားဘူးလေဟာတို့ဒါတွေကိုလက်မခံဘူးလက်မခံလို့ကတော့မရဘူးဆိုတော့ဒီလိုကာဖီဖြစ်မှာသမဆလမ်အလိုင်းဆလမ်မက်ဆဒီဇင်းဒကီတောင်းမှုဆိုတာလက်မခံလို့ကတော့မရဘူးအီမန်ရှင်တွေကိုယ်အီမန်ကိုထိမ့်မှလက်ခံလိုက်ပါ